ມາພໍ້ກັນຊ່ວງບ່າຍພີ່ນ້ອງ ມື້ນີ້ມາລາຍງານຄວາມຄືບໜ້າເນາະ ຂອງລົດໄຖດັດແປງເນາະ. ກະຫວ່າງວັນຈັນຫັ້ນກະໄປເອົາລົດໄປສົ່ງເພິ່ນເນາະ ເອົາລົດໄປສົ່ງທັງພໍ່ຈວບ ທັງບ້ານຄຳໄຮເນາະ ທັງອຳເພີໜອງເຮືອ ອຳເພີໂນນສັງ. ກະເປັນຄັນທີສາມແລ້ວພີ່ນ້ອງ ບ້ານດຽວກັນກັບເພິ່ນ ກະຂອງພໍ່ວັດ ພໍ່ອູ ແລ້ວກະພໍ່ຈວບເນາະ. ມື້ນັ້ນກະເຫັນທັງສາມທ່ານລະ ດີໃຈຢູ່ພີ່ນ້ອງ ໄປເຫັນກັນ ໂດນໆເຫັນກັນເທື່ອໜຶ່ງເນາະ. ກະຄິດວ່າປານນີ້ເພິ່ນກະຊິໄດ້ລອງຫັ້ນລະ ພໍ່ຈວບກະໄດ້. ມື້ນັ້ນເພິ່ນບໍ່ໄດ້ລອງ ຄາແຕ່ຄຸຍກັນເນາະ ຊ່າງກະນັ່ງຄຸຍກັນກັບເພິ່ນຈົນຫຼາຍຊົ່ວໂມງຢູ່ ຈັ່ງມາມື້ນັ້ນ. ນີ້ກະຊິມາລາຍງານຄວາມຄືບໜ້າເນາະ ຂອງລົດພີ່ນ້ອງທາງອຳເພີສຸວັນນະພູມເນາະ ຂອງພໍ່ສົມນຶກ. ພໍ່ສົມນຶກນີ້ເພິ່ນມາສຽດຊິວກັນກັບພໍ່ສົມຄິດ ພໍ່ສົມຄິດກະມາຈາກຮ້ອຍເອັດຄືກັນ. ຕອນນີ້ກະຖ້າເພິ່ນເບິ່ງຢູ່ເນາະ ຖ້າພໍ່ສົມນຶກເບິ່ງຢູ່ຕອນນີ້ກະໄປໄດ້ຫຼາຍເຕີບແລ້ວລະ ລົດເຈົ້າກະໄດ້. ຢາງນີ້ເພິ່ນນຳມາເອງ ຂ້າງໜຶ່ງມັນຄົນລະລາຍ ກະບໍ່ເປັນຫຍັງ ໃຊ້ໄດ້ຄືເກົ່າ. ກະລະບົບຂັບເຄື່ອນນີ້ກະຖືວ່າລຽບຮ້ອຍແລ້ວເນາະ. ມື້ນີ້ກະມາເຮັດລະບົບເກຍຄອບສາຍພານ ແລ້ວກະຊິມີໂຕບັງສາຍພານອອກມາອີກເນາະ. ບໍ່ທັນໄດ້ເຮັດ ໂຕອັນນີ້ກັບໂຕບັງໂຄນນີ້ກະບໍ່ທັນໄດ້ແຕ່ງໃຫ້. ພວງມາໄລເພິ່ນກະນຳມາເອງນະ ເປັນຊຸດເລີຍຂອງເພິ່ນ ທັງລູກໝາກ ທັງຄັນຊັກ ຄັນສົ່ງ ທັງລໍ້ ທັງພວງມາໄລ ກະປຸກພວງມາໄລເພິ່ນນຳມາເອງເນາະ. ເພິ່ນຊື້ໄວ້ ວ່າມີພີ່ນ້ອງມາຂາຍໃຫ້ເພິ່ນ ເພິ່ນກະເລີຍຊື້ໄວ້. ແລ້ວກະຫັກໄປຕາມສ່ວນເພິ່ນຊື້ນັ້ນລະພີ່ນ້ອງ ຫັກຄືນໃຫ້ເພິ່ນເນາະ. ເກຍກະລຽບຮ້ອຍແລ້ວ. ໂຄງໂຕນີ້ມັນເປັນໂຄງມຸ້ຍເຫຼັງ ມຸ້ຍເຫຼັງບາງນາ. ໂຄງມຸ້ຍເຫຼັງນີ້ ໂຕມູເລມັນຊິຢາກໃຫຍ່ແດ່ ແລ້ວກະມັນໃຫຍ່ ມັນຫຍັບມາທາງຫຼັງເນາະ ຈັກໜ່ອຍເນາະ ມັນກະເລີຍຕ້ອງໃຊ້ສາຍພານ. ສາຍພານຂອງມຸ້ຍເຫຼັງນີ້ມັນຊິຍາວກວ່າສາຍພານປົກກະຕິ ພວກລິງລົມ ສິງສະຫຍາມ ພວກບິກຈິວເນາະ ມັນຊິຍາວຢູ່ກວ່າກັນຢູ່ປະມານ 10 ນິ້ວເລີຍພີ່ນ້ອງ ຖ້າເປັນເບີເນາະ. ໂຕນີ້ມັນ ຕອນນີ້ຊ່າງໃສ່ເບີ 136 ເນາະ ກະໃສ່ເບີ 135 ກະໄດ້ ແຕ່ມື້ນີ້ຊ່າງໃສ່ເບີ 136 ເພາະວ່າເບີ 135 ມັນຫາຊື້ບໍ່ມີ ມັນເບິດ ເຂົາວ່າ ໂອ້ ເວົ້າຜິດພີ່ນ້ອງ ເບີ 146 ເນາະ. ປົກກະຕິຊ່າງໃສ່ເບີ 135 ເບີ 136 ເນາະ ເວົ້າຜິດ ເວົ້າຜິດ ຂໍອະໄພຫຼາຍໆ. ໂຄງໂຕນີ້ມັນຊິຍາວກວ່າ 10 ນິ້ວ ນີ້ຄັບ ກະມີສອງເສັ້ນນັ້ນລະ ຕອນນີ້ຊ່າງໃສ່ເສັ້ນດຽວກ່ອນເນາະ. ເກຍນີ້ຊິກັບທາງ ກັບທາງຈາກໝູ່ເນາະ. ເກຍຂອງລຸ້ນອື່ນນະ ພວກບິກຈິວ ລິງລົມອະ ດຶງເຂົ້າມາຫາເຈົ້າຂອງນະ ມັນຊິເປັນເກຍຖອຍເນາະ ແລ້ວກະຜັກອອກໄປທາງຊ້າຍນະ ມັນຊິເປັນເກຍໜຶ່ງ ເກຍສອງເນາະ. ໂຕນີ້ມັນຊິຕົງກັນຂ້າມ ເກຍຖອຍຊິມັນຜັກມາສຸດເນາະ ເກຍຖອຍ ເກຍວ່າງ ເກຍໜຶ່ງ ເກຍວ່າງ ເກຍສອງ ເກຍສອງຊິດຶງເຂົ້າມາຫາເຈົ້າຂອງ ດຶງເຂົ້າມາທາງພວງມາໄລ. ກະຂໍ້ຕໍ່ນີ້ກະເປັນຂໍ້ຕໍ່ໂຕດຽວກັນທີ່ເອົາໃສ່ລອງລົດພໍ່ຈວບນັ້ນລະ. ຕອນນີ້ກະໃຫ້ພໍ່ເພິ່ນໄປຫາຊື້ໃສ່ເອົາເດີ ຖ້າເບິ່ງຢູ່ກະໄດ້ ເພາະວ່າຊ່າງບໍ່ມີໃຫ້ ຊ່ວງນີ້ມັນຫາຊື້ບໍ່ໄດ້. ຢູ່ແຖວບ້ານເພິ່ນ ຢູ່ແຖວອຳເພີສຸວັນນະພູມ ຊິມີຂາຍຢູ່ດອກ ແຕ່ວ່າຢູ່ແຖວນີ້ມັນບໍ່ມີ. ຄັນຖ້າສັ່ງຊື້ກະຕ້ອງໄປຊື້ໃນໂຕເມືອງເນາະ ໃນໂຕເມືອງຍະໂສ ມັນຢາກໄກແດ່ຈັກໜ່ອຍເນາະ. ຄວາມກວ້າງກະຢູ່ສ່ຳເກົ່າພີ່ນ້ອງ ຈາກຂອບທາງຊ້າຍໄປຫາຂອບທາງຂວານີ້ ກວ້າງຢູ່ 110 ເຊັນເນາະ ກຳລັງພໍດີພີ່ນ້ອງ. ເຖິງວ່າທາງຫຼັງມັນຊິກວ້າງກວ່າໜ້ອຍໜຶ່ງກໍບໍ່ເປັນຫຍັງ. ບາງທີທາງຫຼັງທີ່ເຮົາຂະຫຍາຍລໍ້ແລ້ວ ມັນອາດຊິປະມານ 115 120 ຈັ່ງຊີ້ ກໍບໍ່ເປັນຫຍັງ. ທາງໜ້າເຮົາຢ່າໃຫ້ມັນກວ້າງຫຼາຍເນາະ. ຖ້າມັນກວ້າງຫຼາຍ ມັນກໍຊິມີຜົນໃນການໄຖນະເນາະພີ່ນ້ອງ. ເອົາງ່າຍໆ ຖ້າທາງຫຼັງມັນແຄບກວ່າ ຫຼືວ່າສ່ຳກັນເນາະ. ຖ້າມັນເປັນດິນແກ່ນໆນີ້ ມັນຊິອອກຫ້າມໆຫັ້ນລະພີ່ນ້ອງ. ທີ່ຊ່າງເຄີຍທົດລອງມາແຫຼະເນາະ. ຖ້າທາງໜ້ານີ້ມັນ 110 ເປະນີ້ ທາງຫຼັງນີ້ຊິກວ້າງກວ່າຈັກໜ້ອຍກໍບໍ່ເປັນຫຍັງລະ ມັນຊິລົງຮ່ອງກັນພໍດີ. ໄຖຕົງປານຫຍັງກໍຄືຊ່າງເຮັດຄລິບຫັ້ນນະພີ່ນ້ອງ. ມັນກໍມີເຄັດລັບຢູ່ບາງຢ່າງຫັ້ນລະ ທີ່ບໍ່ມີຜູ້ໃດກ້າບອກເນາະ. ແຕ່ວ່າຊ່າງຂຽວນີ້ບອກເບິດຫັ້ນລະ ບໍ່ໄດ້ຫວງ. ຈັກຊິຫວງໄປເຮັດຫຍັງພີ່ນ້ອງ. ແມ່ນເວົ້າໄປເບິດຄູ່ຢ່າງ ຮອດເຊັນຕີແມັດ ຜູ້ເພິ່ນເຮັດບໍ່ໄດ້ ເພິ່ນກໍເຮັດບໍ່ໄດ້ຄືເກົ່າ. ຜູ້ເພິ່ນເປັນຊ່າງແຄ່ເພິ່ນເບິ່ງນິດໆໜ້ອຍໆ ເພິ່ນກໍແກະແບບອອກໄດ້ເນາະ. ກະສະໄຕຊ່າງຂຽວກະຄືເກົ່ານັ້ນລະພີ່ນ້ອງ ບໍ່ມີອີ່ຫຍັງຊິໄປໝົກເມັດ ໝົກເມັດ ເວົ້າຜິດ ເວົ້າຜິດເວົ້າຖືກເນາະ. ມື້ນີ້ກະຊິພະຍາຍາມເວົ້າຊ້າຈັກໜ່ອຍພີ່ນ້ອງ ກະບາງທີກະຊິສະປີດແດ່ຈັກໜ່ອຍ ຕາມສະໄຕໃຜມັນນະເນາະ ຢ່າວ່າກັນເນາະ. ໂຕນີ້ເພິ່ນຫາມາເອງ ໂຕນີ້ເພິ່ນໄດ້ມາເອງ. ມັນຊິເປັນໂຕຢຽບເບຣກຢຽບຄລັດຂອງລົດປິກອັບຫັ້ນເນາະ. ຄິດວ່າຊິເປັນຂອງພວກໄອ້ອີຊູຊູ KB ປະມານນີ້ລະ ຊ່າງຄິດວ່າເນາະ. ເພິ່ນຫາມາເອງເດີ້ນີ້ເດີ້ ຊ່າງບໍ່ໄດ້ເຮັດໃຫ້ ເຮັດບໍ່ເປັນເດ້ແບບນີ້. ເພິ່ນຫາມາເອງ ໂຕຢຽບມັນນະ ໂຕຢຽບເບຣກຢຽບຄລັດມັນນະ ເພິ່ນຫາມາເອງ ໄດ້ມາເອງ. ມື້ວານນີ້ກະມີພີ່ນ້ອງນຳລົດເຂົ້າມາອີກຄັນໜຶ່ງ ຢູ່ທາງພຸ້ນລະ ບໍ່ທັນໄດ້ເອົາເຂົ້າມາຢູ່. ດຽວຊິມາເຄຍສະຖານທີ່ຊະກ່ອນ ຈັ່ງຊິເອົາເຂົ້າມາ. ໂຕນັ້ນເພິ່ນຊິຕິດໄຮໂດຣລິກພີ່ນ້ອງ ໂຕເພິ່ນຊິມາເຮັດແບບຕິດໄຮໂດຣລິກ ແຕ່ວ່າເພິ່ນບໍ່ໄດ້ເນັ້ນໄຖນາເນາະ ເພິ່ນຊິເອົາໄປຍົກ ໄອ້ຍົກຫຍັງກໍເພິ່ນວ່າ ເຄື່ອງຢອດປຸ໋ຍເນາະ ເຄື່ອງຢອດປຸ໋ຍລ່ອງອ້ອຍ ເພິ່ນຊິເຮັດເປັນລົດລຸ້ນແຄບ ຄັນນັ້ນເນາະ. ຕອນນີ້ມີສີ່ຄິວພີ່ນ້ອງ ພຸ້ນລະ ເກືອບຮອດມິຖຸນາແລ້ວລະ ຄິວກໍໄດ້. ພວກຄັດຊີ ພວກອັນທີ່ເປັນຄັດຊີທີ່ນີ້ກໍເຮັດໄວ້ແລ້ວ ເຊື່ອມໄວ້ແລ້ວ ດຽວຈັ່ງຊິມາປະກອບ ເພື່ອຄວາມລວດເລັວເນາະ. ກໍໂຕຢຽບມັນກໍເຮັດແລ້ວລະ ຢູ່ພີ້ນະ ເພິ່ນເອົາເຂົ້າມາວານກໍເຮັດໃຫ້ເພິ່ນເລີຍນະ. ຢູ່ນີ້ລະ ພື້ນຢຽບມັນກໍຢູ່ນີ້ ດຽວຊິຖອດຫາງແລ້ວກໍປະກອບໄດ້ເລີຍເນາະ ເຮັດໄປລ່ວງໜ້າຊະກ່ອນເນາະ. ບໍ່ທັນໄດ້ໄປຊື້ ເພິ່ນເອົາເງິນໃຫ້ແລ້ວລະ ແຕ່ວ່າບໍ່ທັນໄດ້ໄປຊື້ຂອງຢູ່ ບໍ່ທັນໄດ້ ດຽວຊິ ມື້ໃດມັນວ່າງຈັກໜ່ອຍຈັ່ງຊິໄປຊື້ເນາະ. ຕອນນີ້ກໍຊິເລັ່ງໃຫ້ພີ່ນ້ອງທາງອຳເພີສຸວັນນະພູມຄັນນີ້ໃຫ້ມັນແລ້ວຊະກ່ອນ. ກະຂອງພໍ່ສົມຄິດກະດຸມມັນກະເຮັດແລ້ວລຽບຮ້ອຍແລ້ວເນາະ ດຽວຊິມາປະກອບຄານໜ້າ ແລ້ວກະຊິມາຂຶ້ນໃຫ້ມັນເປັນຮູບເປັນຮ່າງເນາະ ແລ້ວກະຊິມາເລັ່ງລົດຄັນນີ້ສົ່ງກ່ອນເພິ່ນ ສົ່ງກ່ອນພໍ່ສົມຄິດນິດໜຶ່ງເນາະ ປະມານສອງສາມມື້ນີ້ລະ ຫຼືອາທິດໜຶ່ງນີ້ລະ ຊິສົ່ງພໍ່ສົມຄິດ ເພິ່ນກໍຢູ່ກຸງເທບພຸ້ນເນາະ. ລະພີ່ນ້ອງ ກະຊ່ວງນີ້ກໍບໍ່ມີຄິວໃຫ້ ສຳລັບຜູ້ໃດວ່າຊິເອົາເຂົ້າມາເຮັດ ກະມີຜູ້ ມື້ນັ້ນກະໂທເຂົ້າມາຖາມຊ່າງຢູ່ສອງທ່ານສາມທ່ານເນາະ. ມື້ນັ້ນກະຄຸຍກັນກະບໍ່ຖະໜັດປານໃດດອກ ຂັບລົດ ມື້ໄປສົ່ງລົດພໍ່ຈວບຫັ້ນລະ ຊ່າງກະວ່າບໍ່ມີຄິວໃຫ້ເນາະ ບໍ່ທັນໄດ້ມີຄິວໃຫ້. ໂທເຂົ້າມາວານນີ້ກໍມີຢູ່ສອງສາມທ່ານເນາະ ຊ່າງກໍບອກວ່າບໍ່ ຊ່ວງນີ້ມັນບໍ່ມີຄິວ ບໍ່ມີຄິວໃຫ້ພີ່ນ້ອງ ຢາກໃຫ້ເຮັດໄຮ່ເຮັດນາຊະກ່ອນເນາະ ເພາະວ່າມັນໂດນ ມັນຊິໂດນນາ. ເ ເອົາລົດມາຖິ້ມໄວ້ຊື່ໆ ມັນຊິໂດນ. ກະຕອນນີ້ມັນມີຢູ່ສີ່ຄິວ ສີ່ຄິວນີ້ກະລາກໄປໄກເຕີບແລ້ວເນາະ. ກະບາງທ່ານກະທ້ວງເນາະວ່າ ຊ່າງວ່າຊັ້ນ ຄືວ່າຫຼັງສົງການຊິຮັບອີກວ່າຊັ້ນ. ຕອນນີ້ມັນຮັບແຕ່ກ່ອນສົງການນະພີ່ນ້ອງ ເພິ່ນເອົາເຂົ້າມາເນາະ. ກະຄືວ່າຄັນທີ່ເພິ່ນເອົາເຂົ້າມາວານນີ້ ເພິ່ນມາເບິ່ງໄວ້ໂດນແລ້ວ ກະຮັບປາກເພິ່ນແລ້ວ. ກະເປັນຄົນບ້ານ ສ່ຳບ້ານດຽວກັນກັບຊ່າງເນາະ ຢູ່ໃກ້ໆກັນເນາະ. ເພິ່ນຢູ່ອຳເພີໄທຈະເລີນເນາະ ໄດ້ຮັບປາກເພິ່ນແລ້ວ ເພິ່ນກະເອົາເຂົ້າມາໄດ້. ແຕ່ວ່າທີ່ຊ່າງບໍ່ທັນໄດ້ຮັບປາກ ກະບໍ່ຕ້ອງເອົາເຂົ້າມາພີ່ນ້ອງ ບໍ່ທັນໄດ້ເອົາເຂົ້າມາ. ກະພຸ້ນລະ ເຂົ້ານາປາແລ້ວ ຫວ່ານເຂົ້າແລ້ວ ຈັ່ງເອົາເຂົ້າມາ ຜູ້ໃດຊິເອົາເຂົ້າມາເນາະ. ກະລາຄາກະຢູ່ໝ່ອງເກົ່າແລ້ວລະພີ່ນ້ອງ ກະຊິບໍ່ຂຶ້ນດອກ ຊິບໍ່ຂຶ້ນບໍ່ລົງດອກ. ແຕ່ວ່າຄ່າສົ່ງກະຊິຂໍເພີ່ມຈາກເກົ່າໄປຈັກ 100 200 ນີ້ລະ ກະບໍ່ອັນນີ້ດອກ. ຖ້າຜູ້ໃດມາຮັບເອງກະຊິຢູ່ຫັ້ນລະ ຢູ່ 27,000 ນັ້ນລະ. ຜູ້ໃດໃຫ້ສົ່ງກະຊິມີຄ່າສົ່ງຢູ່ນິດໆໜ້ອຍໆລະ ເຕີມນ້ຳມັນສ່ຳໃດກະຊິເອົານຳສ່ຳນັ້ນລະພີ່ນ້ອງ. ສົມມຸດວ່າເຄີຍໄປ 400 500 ກະຊິຂໍເພີ່ມອີກຈັກ 100 ໜຶ່ງ 200 ເນາະ. ກະຖ້າຈັ່ງໃດກະໃຫ້ມາສົ່ງເອງຮັບເອງຫັ້ນລະ ມັນຈັ່ງບໍ່ໄດ້ເສຍເງິນຄ່າສົ່ງເນາະ. ແຕ່ບາງທ່ານເພິ່ນບໍ່ຊີຣຽສດອກ ເງິນ 200 300 ເນາະ. ຄືຈັ່ງເພິ່ນຝາກມາຈາກໂນນສັງນີ້ກະ ຖ້າເປັນເໝົາມາຫາຊ່າງ ກະຊ່າງເອົາຂຶ້ນໄປກະຊິຫຼາຍພັນຢູ່ເນາະ. ອັນນີ້ຊ່າງກະເທິງແກ່ມາ ເທິງໄປສົ່ງເພິ່ນ ກະເອົານຳເພິ່ນແຄ່ 2,000 ເນາະ. ເອົາຕັ້ງແຕ່ຄ່ານ້ຳມັນອີ່ຫຼີອີ່ຫຼໍເນາະ. ຄ່າສຶກຫຼົງສຶກຫຼໍກະບໍ່ມີບັນຫາດອກ ສ້ອມເອງລະ ລົດກະໄດ້ ຂໍແຕ່ຄ່ານ້ຳມັນແຄ່ນັ້ນເນາະພີ່ນ້ອງ. ກະຍັງຢູ່ສ່ຳເກົ່ານັ້ນລະ 27,000 ບໍ່ທັນໄດ້ຂຶ້ນເນາະ. ເຫຼັກຊິຂຶ້ນຊິຫຍັງກະເລື່ອງຂອງມັນ ຍັງ ຊ່າງຄິດວ່າຍັງເຮັດໄດ້ຢູ່ ຍັງຢູ່ໄດ້ຢູ່ ກຳໄລກະຍັງໜ້ອຍລົງກວ່າເກົ່າເນາະ. ຂະຫຍັນຂຶ້ນນິດໜຶ່ງກະພໍພີ່ນ້ອງລະ. ຈັ່ງມາພໍ້ກັນພີ່ນ້ອງ ຄລິບນີ້ເອົາໄວ້ສ່ຳນີ້ສາກ່ອນ.